လႄႈၸႃႉ 160 ဝၢတ်ႇၶႃႈ။ မႃးၶႃႈ မႃးၶႃႈ။ ဢၢႆႈၶႃႈ တၢင်းၶွၼ်ႉၶႃႈ။ ဢေႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ပီႈႁွမ်ၼၼ်ႉမႃး။ မႃးၶႃႈ မႃး။ ဢေႃႈ ၵေႃႈၵမ်းၶႃႈ တေတူၺ်းၵပဝ်ႇလႄႈ သမ်ႉၶႃႈ တၢင်းၼႆႉလႃႈ။ ပဵၼ်ပၼ်ၶႃႈ တူၺ်းၶႃႈလႃႈ။ ႁႃႉ မီးယင်ၵေႃႈ။ ၸႂ်ႈ ၸႂ်ႈ။ ႁူဝ်ပဝ်ႈဝႃႈႁိုဝ် ႁူဝ်ပဝ်ႈဝႃႈႁိုဝ်။ ၵႃႈၶဝ်ႈၼႆႉၼႃႇ ၵႃႈၼႆႉၵၼ်။ ဢေႃႈ ၶႃႈ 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 မႂ်ႇသုင်ၶႃႈ။ เอา อย่าไปเข้าไปนะ ออกไปกินข้างนอกก่อน ไม่ได้ ห้องน้ำไม่ได้ ออกเลย ต้องออก นี่เหรอ ไม่ อะไรก็ตามที่ ၵေႃႈၵူဝ်ၼႃႇ ၼႆဝႃႈယူႇ ၼႂ်းၼမ်ႉၵူဝ်လင် လႄႈ ၼေႃႈ ယူႇတၢင်းလႄႈဝႃႈ ၼႂ်းၸၢင်ႈၵၢၼ် တၢင်းမွင်ၵေႃႈ တၢင်းၼႃႈ ၼႃႈမူၵေႃႈ တၢင်းႁဝ်း တၢင်းၼႆႉ ဢေႃႈ မီး 11 တဵဝ်း ယူႇလႆႈၼႃႇ။ ယွၼ်းတၢင်းႁူမ်ႈမိုဝ်း ပီႈၼွင်ႉၶဝ် ၵူႈတီႈၵူႈတၢင်း ပီႈၼွင်ႉၶဝ်ၶႃႈမႃး ၽႅဝ်ဝႃႈ ပၢၵ်ႇႁူဝ်ၶႃႈ ၵူႈၼႆႉၼေႃႈ တဵၵ်းတဵၵ်းယဵၼ်းယဵၼ်းပၼ်ၼႃႇၶႃႈ။ ပေႃးၼၼ် ၶိုၼ်းမႃးသႂ်ႇၼႃႇၶႃႈ ၼႃႇၶႃႈ ၶႃႈ ၶႃႈ ၶဝ်ႈမႃးသိုပ်ႇၵႂႃႇလႆႈၼႆၶႃႈၼေႃႈ။ ၵေႃႈပဵၼ်ၼႂ်းၶႄႇၶႃႈၼေႃႈ ဢႃႇၸၢၼ်ႇၶူးသၢႆၼႆၶႃႈၼေႃႈ တေမႃး မွၵ်ႇၵေႃႉၼႆၶႃႈ။ ၵေႃႈယဝ်ႉၵေႃႈ ၵၼ်မႃးၼႆ ႁူဝ်ပဝ်ႈဢွၼ်ၼႃႈၶႃႈၼေႃႈ ၵႂႃႇဝႃႈ ယွၼ်းပွၼ်းပၼ်ပီႈၼွင်ႉၵူၼ်းမိူင်းတႆးပွတ်းႁွင်ႇၼႆၶႃႈ။ ဢေႃႈၶႃႈ မိူဝ်ႈလဵဝ်ၼႆႉ ႁဝ်းၶႃႈၵေႃႈ ၸႅင်ႈတဵမ်ဝႆႉၼႆၶႃႈၼႃႇ။ ဢေႃႈၶႃႈ မိူဝ်ႈလဵဝ်ၼႆႉၵေႃႈ တေယွၼ်းမွၵ်ႇႁွင်ႉဢဝ်ၼႆၶႃႈ ဢႃႇၸၢၼ်ႇၶူးသၢႆ ၸႂ်ယဵၼ်ႁဝ်းၶႃႈၼႆၶႃႈ ဢဝ်ပဵၼ်ၽူႈယႂ်ႇၼႂ်းၼွင်ၼႂ်းတႆးၶႃႈ ၶိုၼ်ႈမႃး မွၵ်ႇၼၼ်ႉ ၶိုၼ်ႈမႃးၼႆၶႃႈ ယွၼ်းမွၵ်ႇႁွင်ႉၶႃႈ။ ဢေႃႈၶႃႈ ဢႃႇၸၢၼ်ႇႁဝ်းၶႃႈၼႆႉၵေႃႈ ပဵၼ်ၽူႈၵူၼ်းၶိုၼ်ႈ ၽူႈၵူၼ်းၶိုၼ်ႈ ယုၵ်ႉၶၢဝ်ႇ ၽူႈၶဝ်ႈမႃး ၵေႃႈဝႃႈလႆႈၶႃႈ။ ယဝ်ႉၵေႃႈ ႁႃႈ။